ଭଗବାନ ଶିବଙ୍କର ପାଇଁ ଅତି ପ୍ରିୟ ହଉଛି ବେଲପତ୍ର। ହେ ଡାଲ ପତର ଦେଲ କନେ ତ ଭଗବାନ ନାଇଁ ଶୁନଲେ ଗୋ। ହଁ, କାଇଁ ନା ଯେ? ଭଗବାନକେ କିଛି ନାଇଁ, ଗଞ୍ଜି ଖଣ୍ଡେ ତ ହେନ୍ତି ଥିତ ଗୋ। ଛି, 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 ଛି। ତମେ ଯାହା ଦିଅ ଅବା ନେଇ ଦିଅ। ହଁ। ମନ୍ଦିରକେ, ଶିବ ମନ୍ଦିରକେ ଯାଉଛ ବେଲେ ବେଲପତ୍ର ହିଁ ସାର। ହେନ୍ତା। ସବୁଠାରୁ ତାଙ୍କର ବାବାଙ୍କର ପ୍ରିୟ ଫଳ ହଉଛି ବେଲପତ୍ର। ହଁ, ହଁ। ହଁ ଲୋ। ହେଲେ ଏ ବହୁ, ହଁ। ସତ୍ୟ, ତ୍ରେତୟା, ଦ୍ୱାପର, କଲି, ଚାରି ଯୁଗ ବ୍ରତ ପଡୁଛି ଢଲି। ହଁ, ହେଲେ ସେ ସତ୍ୟ ଯୁଗେ ବେଲ ଗଛଟା ପହିଲା କେନ ଜନ୍ମ ହେଲା? କାଏଁ ଜିନିଷରୁ ବେଲ ପତ୍ର ଜନ୍ମ ହେଲା ଗୋ? ଆର୍ ବେଲ ପତ୍ର ବୋଲି କାଏଁ ଯେ ନାଁ ପାଇଛେ? ତିନକେ କିରା କେନ୍ତା ହେଲା ବେଲ ପତ୍ର? ଆର୍ ବାବାର ମନ୍ଦିର ଥି କାଏଁ ହେଲା ଯେ ବେଲ ପତ୍ର ଲାଗୁଛେ? ଆର୍ ପହିଲା କିଏ ବାବାକେ ବେଲ ପତ୍ର ଦେଇଥିଲା, ସେ କଥା କହବ। ଆଜ୍ଞା ମାନେ ନଡ଼ିଆର କଥା ପଚରାଲା କି ସେ ବେଲପତ୍ରର କଥା ପଚରାଉଛି? ବାବୁ ଆଇଲେ ମୁଇଁ କଦଲୀର କଥା ପଚରା। ହେ ଶୁଣ ଶୁଣ ରେ ମୋର ନଣନ୍ଦେ, ଏ ତ ପୁରାଣ ରୀତି। ହୋଏ, ହୋଏ। ଏକ ଦିନେ ଲକ୍ଷ୍ମୀ ବିଷ୍ଣୁଙ୍କୁ ପଚାରିଲେ ସେ ବିଧି। କାହା ପୂଜା କର ନାଥ କିଏ ସଂସାରେ ସାର? କାହା ପୂଜା କରି ପାଇବି ମୁହିଁ ପୁଣ୍ୟର ଫଳ? ନାନିଲା, ତ ଦିନେ ମହାଲକ୍ଷ୍ମୀ ଏବଂ ବିଷ୍ଣୁ, ହଁ, ଅନନ୍ତ ଶଯ୍ୟାରେ ବୈକୁଣ୍ଠପୁରେ ରହିଥିଲେ। ହଁ। ତ ମହାଲକ୍ଷ୍ମୀ ବିଷ୍ଣୁଙ୍କୁ ଗୋଟେ କଥା କାଣା ପଚରୁଛନ୍? ହେ ପ୍ରଭୁ ନାରାୟଣ, ହଁ, ଇ ବିଶ୍ୱ ବ୍ରହ୍ମାଣ୍ଡରେ, ହଁ, ମୁଇଁ କାହାକୁ ପୂଜା କଲେ ମୁଇଁ ସଂସାରେ ମୁକ୍ତି ପାଇବି? ହଁ, ହଁ। ତ ମହାଲକ୍ଷ୍ମୀ ଯେତେବେଳେ ବିଷ୍ଣୁଙ୍କୁ ପଚରୁଛନ୍, ତ ବିଷ୍ଣୁ କାଏଁ ବଏଲେ? କାଣା କହେଲେ? ଆଗୋ ଲକ୍ଷ୍ମୀଙ୍କର ମୁଖ ଚାହିଁଣ, ସେ ଯେ ଜଗତ ନାଥ। ଶିବ ପୂଜା କର ସଖୀ ଗୋ, ମୋର ପ୍ରାଣ ସଙ୍ଗାତ। 108 ପଦ୍ମ ଧରିଣ ତୁମେ ପୂଜିବ ହର। ପ୍ରସନ୍ନ ହୋଇବେ ସଖୀ ଗୋ ନିଜେ ପାର୍ବତୀ ମୋର। ନାନିଲା, ତ ଭଗବାନ ଗୋଳକ ବିହାରୀ ବିଷ୍ଣୁ କହିଲେ। ହଁ। ବଂଶୀ ବାଲି, ଏ ଶାସ୍ତ୍ର ସରୁ ଆର୍ କହମା, ହେଲା? ହଁ, ଠିକ ଅଛି। ଆମର ମୁକେଶ ବାବୁ 50 ଟଙ୍କା ପ୍ରଦାନ କରିଛେ। ଆରେ ବଂଶୀ ବାଲେ, ସେଟା କହେମା, ଇ ଶାସ୍ତ୍ର ସରିଲା ପରେ, ହେଲା। ଏ ବନି, ତ ଭଗବାନ ବିଷ୍ଣୁ ଲକ୍ଷ୍ମୀଙ୍କୁ କହିଲେ, ହଁ, ସବୁଠାରୁ ବଡ ହଉଛନ୍ ଦେବଦେବ ମହାଦେବ। ସେଟା ହଉଛନ୍ ଅକର୍ମେ କର୍ମଦାୟକ। ହଁ, ହଁ। ତମେ ଯଦି ମହାଦେବଙ୍କ ସେବା କରବ, ବୋଇଲେ ତମର କର୍ମରେ ନେଇଥିଲା ଫଳ ମଧ୍ୟ ସେ ଦେବଦେବ ମହାଦେବ ଦେବେ। ହଁ, ହଁ। ତ ମହାଲକ୍ଷ୍ମୀ କଥା ଶୁଣିଲା କେ ଆଶ୍ଚର୍ଯ୍ୟ ହେଇଗଲେ। ହଁ। ଆଉ ମହାଲକ୍ଷ୍ମୀ କାଣା କଲେ? କାଣା କଲେ? ଆଗୋ 108 ପଦ୍ମ ଧରିଣ ତୁମେ ପୂଜିଲେ ହର। ଗୋଟି ଗୋଟି ପଦ୍ମ ଡାଲିର ମନ୍ତ୍ର କଲେ ଉଚ୍ଚାର। ଏହା ଦେଖି ହର ଲକ୍ଷ୍ମୀଙ୍କୁ ଆସି କଲେ ପରୀକ୍ଷା। ଦୁଇ ପଦ୍ମକୁ ଲୁଚାଇ ଦେଲେ ଦେଖ ପୁରାଣେ ଲେଖା। ତ ମହାଲକ୍ଷ୍ମୀ କାଣା କଲେ? କାଣା କଲେ? 108ଟା ପଦ୍ମ ଫୁଲ ଧରିକରି, ହଁ, ଦେବଦେବ ମହାଦେବଙ୍କର ମନ୍ଦିରକେ ପୂଜା କରିବା ପାଇଁ ଯାଉଛନ୍। ଆଚ୍ଛା। ତ ମହାଦେବ ଦିବ୍ୟ ଦୃଷ୍ଟିରୁ ତାଙ୍କର ଲକ୍ଷ୍ମୀଙ୍କୁ ଦେଖି ପାରୁଛନ୍। ହଁ। ଏ ଗୋ ମହାଦେବ ବାବା କେ CC camera। କ୍ୟାମେରା ଲଗେଇଛ ଯେ ହେଟା ଦୁରିଆ ନୁ ଦେଖି ପାରୁଛନ୍। ହଁ, ଯିବା ହେଲା। ଏ ବନି, ତ ମହାଲକ୍ଷ୍ମୀ ଯେତେବେଲେ ଶିବ ମନ୍ଦିରକେ ପୂଜା କରବା ପାଇଁ ଯାଉଛନ୍, ହଁ। ସେଇ ପ୍ରଭୁ ଦେବଦେବ ମହାଦେବ ତାଙ୍କର ଦିବ୍ୟ ଦୃଷ୍ଟିରେ ଦେଖି ପାରୁଛନ୍ ଲକ୍ଷ୍ମୀ ଆଜି ଶିବ ପୂଜା କରି ଯାଉଛନ୍। ହଁ, ହଁ। ତ ମହାଦେବ ବିଚାର କଲେ, ହଏ ଗୋ। ଲକ୍ଷ୍ମୀଙ୍କର ସ୍ୱାମୀ ତ ଜଗତର ନାଥ ଜଗନ୍ନାଥ। ଜଗନ୍ନାଥ। ଲକ୍ଷ୍ମୀ ତ ବିଷ୍ଣୁଙ୍କୁ ପୂଜା କରବାର କଥା। ହଁ। ହେ ଲକ୍ଷ୍ମୀ ଶିବ ପୂଜା କରିବେ ବୋଲିକରି ତାଙ୍କର କେନ୍ତା ଇଚ୍ଛା ହେଲା? ହଏ ଗୋ। ଲକ୍ଷ୍ମୀ କାଣା ସତେ ଶିବ ଭକ୍ତ ହେଇଥିବେ? ହେଇପାରବେ। ଯଦି ପ୍ରକୃତେ ଯଦି ଲକ୍ଷ୍ମୀ ଶିବ ଭକ୍ତ ଆଏ, ହଁ, ହଁ। ବୋଇଲେ ଲକ୍ଷ୍ମୀଙ୍କୁ ଟିକେ ପରୀକ୍ଷା କରସି ବୋଇଲେ। ଆଉ ତାଙ୍କର 108ଟା ପଦ୍ମ ଫୁଲରୁ ଦୁଇଟା ପଦ୍ମ ଫୁଲକେ ଲୁଚେଇ ଦେଇଛନ୍। ଏଇଟା ଶିବ ଭଗବାନ। ମହାଦେବ ଲୁଚେଇ ଦେଇଛନ୍। ହଁ, ହଁ। ତ ଲକ୍ଷ୍ମୀ ଯେତେବେଲେ 106ଟା ପଦ୍ମ ଫୁଲ ଶିବଲିଙ୍ଗରେ ଚଢେଇ ଦେଲେ, ହଏ ଗୋ। ଆଉ 107 ନମ୍ବର ଯେତେବେଲେ ଚଢାବି ବୋଲିକରି ଭାବୁଛନ୍, ହଁ, ହଁ। ତାଙ୍କର ଆଉ ଦୁଇଟା ପଦ୍ମ ଫୁଲ ନେଇ ଦେଇଛନ୍। କାଇଁ ହେଲା? ଏଇଟା ଶିବ ଭଗବାନ ଗ୍ୟାପ କରିଦେଇଛନ୍। ଲୁଚେଇ ଦେଇଛନ୍। ହଁ। ମହାଲକ୍ଷ୍ମୀ ଚିନ୍ତା କଲେ, ହଁ। ମୁଇଁ ତ ଗଣି ଗଣି କରି 108ଟା ପଦ୍ମ ଫୁଲ ଆଣିଥିଲି। ହଏ ଗୋ। ହେଲେ ମୋର ଦୁଇଟା ପଦ୍ମ ଫୁଲ କେନ୍ତା ଉଣା ହେଇଯାଇଛି? ହଁ, ହଁ। ଯଦି ମୁଇଁ ପୂଜାରୁ ଯଦି ଉଠିକରି ପଦ୍ମ ଫୁଲ ତୁଲବାକେ ହଏ ଗୋ। ବୋଇଲେ ମୋର ପୂଜାଟା ଅସଫଳ ହେଇଯିବା। ହଁ, ହଁ। ଆଜେ କର ଲାଗି ମୁଇଁ ମୋବାଇଲ ବି ନି ଆନି। ନେଲେ ପଦ୍ମ ଫୁଲ ଦୁଇଟା ଫୋନ ପେ କରିଦେଇଥିଲେ ବି ହେତା। ହଏ, ଫୋନ ପେ ହେବା ମୋବାଇଲ। ପଦ୍ମ ଫୁଲ ଫୋନ ପେ ହେବା। ଇଟା ସତ୍ୟ ଯୁଗର କଥା କହୁଛି। ହଁ, ହଁ। ତ ଲକ୍ଷ୍ମୀ ବିଚାର କଲେ। ହଏ ଗୋ। ମା ମାନଙ୍କର ସ୍ତନ ତ ଗୋଟେ ଫୁଲ ସଙ୍ଗେ ସମାନ। ସମାନ। ବୋଇଲେ ଆଉ ଲକ୍ଷ୍ମୀ କାଣା କଲେ? କାଣା କଲେ? ଆଗୋ ବାମ ସ୍ତନ କାଟି ଲକ୍ଷ୍ମୀ ଶିବଙ୍କୁ କଲେ ପ୍ରଦାନ। ଡାହାଣ ସ୍ତନ କାଟିବା ମାତ୍ରେ ଶିବ ହେଲେ ପ୍ରସନ୍ନ। ତୁମ ପୂଜାରେ ମୁଁ ସନ୍ତୁଷ୍ଟ, ମୁହିଁ ହେଲି ଗୋମାତା। ତୁମ ସ୍ତନରୁ ଜନ୍ମିବ ଏକ ସେ ବେଲ ଗଛ। ଆମର କିଶୋର ମାଝୀ, ହଁ। ଏବଂ ଗଣେଶ, ହଏ ଗୋ। ସମ୍ମାନ ରକ୍ଷା କରି କରି ସେ ବନ୍ଧୁ ମଧ୍ୟ 50-50 ଟଙ୍କା ପ୍ରଦାନ କରିଛନ୍। ସେଇ ମା ମହାଲକ୍ଷ୍ମୀ ସଦା ସର୍ବଦା ତାଙ୍କୁ ମଙ୍ଗଳମୟ କରନ୍ତୁ। ବୋଲ ଆନନ୍ଦେ ସାଗରେ ଏକବାର। ହରି ବୋଲ। ଏଇ ଗ୍ରାମର ମଧ୍ୟ ମଙ୍ଗଳ ହୋ ଏକବାର। ହରି ବୋଲ। ହରି ହରି ବୋଲ। ତ ମହାଲକ୍ଷ୍ମୀ ଯେତେବେଳେ ତାଙ୍କର ବାମ ସ୍ତନକେ କାଟିକରି ଶିବଲିଙ୍ଗରେ ଚଢେଇ ଦେଇଛନ୍। ହଁ, ହଁ। 107ଟା ଫୁଲ ହେଇଗଲା। ହଁ। ଆଉ ଡାହାଣ ସ୍ତନ ଯଦି କାଟବି ଆଉ ଲିଙ୍ଗରେ ଚଢେଇ ଦେବି, ହଁ। ବୋଇଲେ ମୋର 108ଟା ପଦ୍ମ ଫୁଲ ପୁରା ହେଇଯିବା। ତାଙ୍କର କେନ୍ ସ୍ତନକେ କାଟଲେ ବୋଲେ? ବାମ ସ୍ତନକେ କାଟିକରି ଚଢେଇ ଦେଇଛନ୍। ଯଦି ଲକ୍ଷ୍ମୀ ବି ତାଙ୍କର ବାମ ସ୍ତନକେ କାଟଲେ ଯେ, ହେଟା ପୁଣ୍ଟି ତିସେ କାଟଲେ, ଚକ୍ଷୁ ତିସେ କାଟଲେ, ପତି ତିସେ କାଟଲେ। ନାଇଁ ଗୋ, ଲକ୍ଷ୍ମୀ କା ମର୍ଡର କରି ଯାଇଥିଲେ ଯେ ପଖୁ ଚନକି। ନାଇଁ, ନାଇଁ, ମାତା ଲକ୍ଷ୍ମୀଙ୍କର ଆଙ୍ଗୁଠିରେ ଯେ ନଖ ଥିଲା, ହଁ। ସେ ନଖରେ କାଟିକରି ଶିବଲିଙ୍ଗରେ ଚଢେଇ ଦେଇଥିଲେ। ହଁ, ହଁ। ଆଉ ଡାହାଣ ସ୍ତନ କାଟବି ବୋଇଲେ ମୋର ଫୁଲ ପୂଜା ପୁରା ହେଇଯିବା ବୋଇଲେ। ହଁ। ଆଉ ସେଇ ଜାଗାରେ ଡାହାଣ ସ୍ତନ କାଟବା ସମୟରେ, ହଁ। ଦେବଦେବ ମହାଦେବ ଲକ୍ଷ୍ମୀଙ୍କୁ ଆଶୀର୍ବାଦ କଲେ। କଲେ ଗୋ। ତମ ଠାରୁ ଆଉ ଶିବ ଭକ୍ତ ମୋର କିଏ ନାଇଁ ଲକ୍ଷ୍ମୀ। ହଁ, ହଁ। ଆଜି ମୁଇଁ ତମକୁ ଆଶୀର୍ବାଦ କରୁଛେଁ, ତମର ବାମ ସ୍ତନରୁ ବେଲ ଗଛ ଜନ୍ମ ହେବା। ଆଉ ସେଇ ବେଲ ପତ୍ର ସଦା ସର୍ବଦା ମୋର ପୂଜାରେ ଲାଗୁଥିବା। ହଁ, ହଁ। ସେ ଦିନ ଠାରୁ ମହାଦେବ ଆଶୀର୍ବାଦ କରିଥିଲେ ଲକ୍ଷ୍ମୀଙ୍କୁ। ହଏ ଗୋ। ବୋଲିକରି ଲକ୍ଷ୍ମୀଙ୍କର ବାମ ସ୍ତନରୁ ବେଲ ପତ୍ରଟା ଜନ୍ମ ହେଲା। ଜନ୍ମ ହେଲା। ଆଉ ସେଇ ମହାଦେବଙ୍କର ପୂଜାରେ ସବୁଦିନ ପାଇଁ ଲାଗୁଛି। ଲାଗୁଛି। ଆଗୋ ଏହିପରି ବେଲ ଗଛ ଗୋ ଦେଖ ଜନମ ହେଲା। ଗୀତେ କହେ ରମାକାନ୍ତ ଗୋ ମନେ ନ କରି ହେଲା। ଗୀତେ କହେ ରମାକାନ୍ତ ଗୋ ମନେ ନ କରି ହେଲା। साजन, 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 तेरे साजन, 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 तुझे दुल्हन सजाऊंगी, ए तेरी अपना बनाऊंगा। ବର୍ମା କେ ତୋର ଟୁନି ଜନମ କରିଥିଲା ରେ ଗାଁ ଆର୍। कि तेरी दुल्हन सजाऊंगी, तुझे अपना बनाऊंगी। ବାଦା ଜବି, ବାଦା କିଆ ବାଦା ଜବି, मैं तो वादा निभाऊंगा, ओ तेरी दुल्हन सजाऊंगा। झिलमिल सी तो। बोले रे मेरे बलैया। ଆମର ମହାଲକ୍ଷ୍ମୀ ପୂଜା କରୁଥିବାର ଆମର କର୍ତ୍ତା ମହାଶୟ ଏବଂ କର୍ତ୍ତେନ, ସେ ମା ବାପା ସମ୍ମାନ ସହିତ ତାଙ୍କର ପୁଅ ସହିତ 100 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ ସାଗର ଏକବାର। ହରି ବୋଲ। ସେଇ ମା ମହାଲକ୍ଷ୍ମୀ ସଦା ସର୍ବଦା ତାଙ୍କୁ ଛତ୍ର ଆଡ଼ିକ ରଖିଥାନ୍ତୁ। ବୋଲ ଆନନ୍ଦେ ଏକବାର। ହରି ବୋଲ। ଆଗନ୍ତୁ ରାଜବହୁ ଲକ୍ଷ୍ମୀ ସକଳାର ସିଦ୍ଧି ଆର୍ବା ଶରଣଂ ଦୁଷ୍ଟ ବିନାଶ ହେତୁ ହରି ଦଦ୍ୟ ଗୋବିନ୍ଦಂ ଚରଣାରବିନ୍ଦಂ। ବୋଲ ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ।